ତମ ଭଉଣୀ ଆଲିସା ମୋତେ ଛାଡ଼ି ଚାଲିଗଲା ପରେ ତମେ ଅଛ ମାତ୍ର ମୋର କଷା ଭରସା। ତମ ନିଜ ଟଙ୍କା ଖର୍ଚ୍ଚ କରି ମୋ କି ଭଲ କରିଛ, ହେଲେ ତୁମରି ଦୟାରେ ମୁଁ ଆଜି ଏଇ ଦୁନିଆକୁ ଆଉଥରେ ଦେଖିପାରୁଛି। ହେଲେ ତୁମରି ଋଣ ମୁଁ କେବେ ଶୁଝି ପାରିବିନି ଦିଦି, ହଁ କେବେ ଶୁଝି ପାରିବିନି। ଅମର, ମୋ ସ୍ୱାମୀଙ୍କ ଭୁଲ ପାଇଁ ତମେ ଆଜି ବେସାରା ହେଇ ବୁଲୁଥିଲ, ତେଣୁ ତମ ଆଖି ଭଲ କରିବା ମୋ କର୍ତ୍ତବ୍ୟ ଥିଲା। କିନ୍ତୁ ଦିଦି, ଏତେ ଗୁଡ଼େ ଟଙ୍କା ତମେ କୋଉଠୁ ପାଇଲ? ମୋ ସ୍ୱାମୀ ଯୋଉ ଅନ୍ୟାୟ କରି ଟଙ୍କା ରଖିଥିଲେ, ମୁଁ ସେଇ ଟଙ୍କା ଚୋରି କରି ଆଣି ତମ ଆଖି ଭଲ କରିଛି। ଅମର, ମାନେ ସେ ଜୁଏଶାଲି ମିଶି ମୋ ସଂସାରକୁ ବରବାଦ କଲେ। ଏବେ ଜମିଦାର ଘରକୁ ଲୋକକୁ ବି ବରବାଦ କରିବାକୁ ଚାହୁଁଛନ୍ତି। ତେଣୁ ମୁଁ ତାଙ୍କୁ ବାଡ଼କୁ ଛାଡ଼ିବିନି ଦିଦି, ହଁ ମୁଁ ତାଙ୍କୁ ବାଡ଼କୁ ଛାଡ଼ିବିନି। ଏଇ କଥା ସବୁ ନଝଡ଼ିଦି ତାଙ୍କୁ ବାଡ଼ି କହିଦେବେ। पुलिस को कहब हमें मोरी घरे खाई मोरी जाना चलता मनीषटा हमें तू सारा अंध पुलिस को कहब केमी ये सब देखी पारुची से देखला केमिति से भलो ना केमिति ମୁଁ ଟଙ୍କା ଦେଇଛି। तू टंका देछु आखि अवर्षण करबा पाए ते अंधटे आखि भल करबा पाए तो अनेक टंका खर्च होइतबो हेली से टंका आनिलु कोठो ମୁଁ ତମ ଆଲମାରୀରୁ କାଢି ଆଣିଛି। अलमारी टंका मार कलु मोरी टंका ताकू दे खर्च कलु ए सब करबा पाए तू साहस कर केमिति ସେ ଅନ୍ଧ ଏଇ ବିଚାରା ବଞ୍ଚିଥାନ୍ତା କେମିତି? ତା ପାଖରୁ ତ ତାକୁ ଆଲିସାକୁ ଛଡ଼େଇ ନେଇଗଲ, ଆଉ ସେ ବଞ୍ଚିଥାନ୍ତା କେମିତି ଯେ? से बचू की मरू एसुरे मुंड पड़िबा तोर आवश्यक नाही। सुन रजनी, एबे भी मते डाउट लागुची तू मो स्त्री ना ता स्त्री बे ତମେ କଣ ଜାଣିନ ମୁଁ କା ସ୍ତ୍ରୀ? खाली डाउट नो लल्ला बाबू, मते फुल डाउट लागुची। ये लल्ला बाबू तुम्हें तो काम धंदा रे बाहर रहिल, ए माने दी जण गोरे फुल मजा मारतले এই কথা কইবাকো তম উঠিবে লাজ লাগলে কাই কি লাজ লাগিবাকো সত কথাটা কইবাকো লাজ কাই কি লাগিবা মু বেশ ভালো মানে জানি সারিছি তবে ଦି ଜଣଙ୍କ ଭିତରେ ପାପ ସମ୍ପର୍କ ଅଛି। ମୁଁ ଆଜି ଦେଖୁଛି ତମେ ଗୋଟେ ମଣିଷ ନୁହଁ, ତମେ ଗୋଟେ ଅମଣିଷ ରାକ୍ଷସ। ସେଇଥିପାଇଁ ତ ଆମ ଭାଇ ଭଉଣୀ ପବିତ୍ର ସମ୍ପର୍କକୁ ଏମିତି ପାପ ଆଖିରେ ଦେଖୁଛ। ଚାଲ ଅମର, ଏମାନେ ଯେଉଁ ସବୁ ଅନ୍ୟାୟ କାମ କରୁଛନ୍ତି ଏସବୁ ଯାଇ ଅମରେନ୍ଦ୍ର ମାନସିଂଙ୍କୁ କହିଦେବା। 5-6 ମାସ ଜେଲରେ ରହିଲେ ସବୁ ନିଶା ସବୁ ଦାଗିରି ମୁଣ୍ଡରୁ ନିଶା ହଲେଇଯିବ। ହଁ ଚାଲ ଯିବା। ହଉ ଚାଲ। मोरी स्त्री तो अमेंद्र मान सिंह को कहबू लाला तोरी घरे बसी तोरी खाई तोरी गुण गाउची आवे तू मो विषय एमती कहब साहस कर तू पूरा मो स्त्री ମୁଁ ଆଉ ତମ ସ୍ତ୍ରୀ ହେଇ ରହିବିନି, ତମେ ଗୋଟେ ପାପୀ। ହଁ ତମେ ଝିଅମାନଙ୍କୁ ସବୁବେଳେ ବରବାଦ କରୁଛ, ଆଉ ତାଙ୍କୁ ମର୍ଡର ବି କରୁଛ। ତମ ସହିତ ରହିଲେ ମତେ ବି ଜେଲ କେବେ ହେଇଯିବ, ମୁଁ ତମ ସହିତ ରହିବିନି। ମୁଁ ବି ତୋ ସହିତ ରହିବିନି। तो पुलिस को कहबू लाला कथा कहबू पुणी अमेंद्र मान सिंह को कहबू तासरे सारा सारा समस्त को कहबू पहुंची पारे ता पूर्व जदि मु ते मारी दिए हाथ जोड़ू मरी मुझे ये लालार जे शत्रु हो जाए भगवान हेले भी ताको मरिबा को ही पड़ी था। मु लाला
ଲାଲକିଲ୍ଲାରୁ ରାଉରକେଲା ସବୁଠି ଚାଲିବ ପାଲା ମୋରି ପାଇଁ ସବୁ ଝାମେଲା। मारुति हमको छाड़ दिया मारुति तुम्हें मोरा स्वामी मोरा तुम्हें ही तो मसिंदूर तुम्हें मोरा स्वामी मोरा तुम्हें ही तो मसिंदूर तुम बिना পাপনাই মো দেহরে দয়া করি দিও ধার ধার মার নাই বিনা দোষরে দয়া করি দিও ধার ধার মার নাই বিনা দোষরে মার নাই বিনা দোষরে পবিত্র বাম সম্পর্ক ভাই ভৌণী কপরি পাপ বলে কৌছ নিজে তো নয় করি নিজ স্বামী হই মোরা চরিত্র চিনিল নাহি বিনা দোষে মারুছ চরিত্রহীন সজে ভাল মন্দ ভুলি যাই অমଣିষ কাল হই খেলুছি মিছ জুইরে দয়া করি দিও থার থার মার নাই বিনা দোষরে দয়া করি দিও থার থার মার নাই বিনা দোষরে মার নাই বিনা দোষরে
ମୋ ନିଜ ସ୍ତ୍ରୀକୁ ବଞ୍ଚି ଦେବାର ଥିଲି ବିରାଟ ବଡ଼ ଭୁଲ କରିଦେଲି ମୁଁ ତାମାନେ ରଜନୀକୁ ମାରି ସାରିଛି ନାଇଁ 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 ମୁଁ ବିରାଟ ବଡ଼ ଭୁଲ କରିଛି ମୁଁ ভালো ভাই তবে মো রজনী দিদিকে মারিদেল রামচদা চড়ি মিলে এই কথা পুলিশ মানুষকে জয় কহিদেবে ମୁଁ କହିଦେବେ পুলিশকে কহিব লালা তা স্ত্রীকে মর্ডর করেছি ଏବେ ମୋ ନିଜ ସ୍ୱାର୍ଥ ପାଇଁ ମୋ ନିଜ ସ୍ତ୍ରୀକୁ ମୁଁ ନିଜେ ମର୍ଡର କରିଛି ସତେ ତୁ ଭଲରେ ଜାଣିଥିବୁ ଲାଲାଟା କେତେ ଭୟଙ୍କର ମଣିଷ ପୋଲିସ ପାଖରେ ତୁ କେବେ ବି ପହଞ୍ଚି ପାରିବୁନି ତୁ ଶଳାଟା ବି ମୋରି ହାତରେ ବଞ୍ଚି ଥାଇ ଥାଇ ମରିବେ ଶୁଣ ଏଇଟା ହାତ ଗୋଡ଼ ବାନ୍ଧି ଦିଅ ହାତ ଗୋଡ଼ ବାନ୍ଧି ଜଙ୍ଗଲରେ ଫୋପାଡ଼ି ଦିଅ ଯେମିତି ପାଖକୁ ଘୁରେଇ ଘୁରେଇ ଖାଇବେ ଦେଖୁଛ କ'ଣ ନେଇଯାଅ ଆରାମ ଆମ ଗୋଟେ କିଏ ଜଣେ ଆସୁଛି এইটি রইলে সব গড়বড় হয়েছিল চল এই জায়গা নিহাতি ছাড়িবা কম তবে চল